कम करो दया करी हमर ई स्टेज नु बाहर ठिया उठन नहीं नाट बंद कर मु आ जाओ हम परीक्षा दिने आबा मैं कोनोसी प्रश्न उत्तर नहीं दी पार होय जुहार करी के कहू छ हमर स्टेज नु तमे दूरे रहो नेले तमे डिस्टर्ब होय छ ना आ जन्ने चलटा कंदा करू कह मु हो बस हमर भीतरे नहीं बस बाहर के बाहर नहीं नाट बंद होगा ई मोर चंदन हो काठ मोर गला न सरी कुंज बिहारी ई मोर बंसी धारी कहेला जे कला कान्हू मोर गला पासिरी नहीं पासरी गो अच्छा अच्छा आशा कहेला जे बाप धन गो करू छबेरी ई चंदन मकई हरि हो चंदन मकई हरि हो ई मोर चंदन काट कुंज बिहारी होय कि बाप धन मोर कला कान्हू होय कि राधा माई गो जाहार पाद पद्म के जुग जुग धरि हर ब्रह्म तपस्या करि नै पाए हाँ हाँ जाहार पाद पद्म के कोटि कोटि ऋषि संत माने नै पाए होय गो आज प्रभु हम घर को यदि आसीछन हमको विश्वास लागबा नहीं गो बाटे ऊपर खे छलके बनछे चूड़ा करो तुम्हें यदि साक्षात देखो चादर तीनटा चादर उठा लेना हेटा पूर्व जन्म रे भारत माता थिले जे आगे माची सूट मार दिया नानीला टिपी टिपी प्याल दिए दियो आइगा कंटिन्यू सिस्टम देबो तो तुम्हें यदि सही कृष्णचंद्र हाँ सही प्रभु गौड़क बिहारी विष्णुकर अवतार हाँ हाँ के बहुत दुई कि निजे देखो निथनी जे जीवा को तो भागवतर कथा टिके मते बुझे कर हाँ हाँ भागवतर कथा भागवत मुई दुई प्रकार सुनी छी हाय गो गुटे हैला भागवत हाँ आ गुटे हैला श्रीमद् भागवत भागवत इडे हमर हिंदू धर्म रे सबठारो श्रेष्ठ हैला पुराण हैला भागवत भागवत श्रीमद् भागवत काहे जे कहले कवि माने मद सहित तुलना कहीं कले भागवत श्रीमद बोले तो मद कि मद मद अच्छा जदि भी श्रीमद् भागवत जदि कवि लिखले बोले मद किए पीथिले श्रीमद के तांको नशा हेतिला कि नहीं हाँ कलिजुग रे मद पीछन पिला माने समस्त ए हमर ओडिया भाषा ने पदे मुई लिखि छ मद पिए महा जाने ओनली दबा जगह जाने हे किछि गुण नरक किछि नहीं जाना पर दिन कथा हमर गां सुपुरु द्वाजर ने पूरी थे जे लगे कुकुर को गोटे लुका ए खा जान भाई कुकुर महा ज्ञानी कि मद पीबा के माई पिला पिला बुझे कर कहि देबे तम एबे भागवतर पहला कथा सुनो हां भागवत आगो भाक्षरु भक्ति जन्मिला गुरु गुरु को ज्ञान उदय हेला बरु बरग होइछि जात तोरु तत्व गुण हेला सत गो आगो प्राणमित देखो भागवत कुइज रहिछि 96 पृष्ठ सत प्राणमित विभीषण लेखे गीत
ନାଇଁ ନାଇଁ ଭାରୁ ହେଲା ଭକ୍ତି ଭାବ ଏ ଭକ୍ତି। ଭାରେ ଭକ୍ତି ଜନ୍ମ ହେଲା ଗରେ ଜ୍ଞାନ ହୁଁ ବরে ব্রহ্ম এবং তোর তত্ত্ব ହୁଁ অলগা যদি পুরাণ পড়ব সখা সাଙ୍ଗে সাঙ্গ তুমি বুঝি পারব ହୁଁ। হেলে ভাগবত যদি পড়ব তার তত্ত্ব বুঝবার পড়ছে ବୁଝବା କି ପଡବା ବୋଲେ ଉଲଟିଆ ଭାବରେ ଲେଖା ହେଇଛି। হ্যাঁ উল্টা ভাବରେ ସେଟାকে লেখছে ବୁଝି ପାରିଲେ ଯେ କରି ତମେ এটা হলো ভাগবতর বাণী আচ্ছা আচ্ছা এবে শ্রীমদ কথা শুনো ଶ୍ରୀମଦ୍ ଭାଗବତ। শ্রীমদ মানে এই মদ শব্দটা কাঁতির লাগি ভাগবতরে লাগি ହଁ କହ ତ বুঝা ভাগবত ভাষা আহা বুঝা ভাগবত ভাষা পড়িলে খণ্ডিব দুঃখ দশা মূঢ় মনরে আহা মূঢ় মনরে প্রিয় প্রিয় ভাগবত নিশা মূঢ় মনরে মাই গো ବାବୁ ଗୋ ଭାଗବତକୁ ମଦ ସହିତ ତୁଳନା କଲେ କେନ୍ତା ଭାବରେ କାହିଁକି କଲି ଯେନ୍ତା କି ଭାଗବତ ଯଦି 2 ଦିନ ଶୁଣିଥିବ ଆଉ ଯଦି ଗୋଟେ ଦିନ ନେଇ ଆସିଲେ ମନଟା ଟାଣବା ଭାଗବତ ଶୁଣବା ଲାଗି ଇଆଡେ ଯଦି କାମ ଧାମ ଛାଡିଲେ ଯଦି ପଡିଗଲା ଘରେ ବେଲେ ଘରେ ରହିଯିବ ବେଲେ ତମର ମନଟା ଖାଲି ଭାଗବତ ମୁଁ ଶୁଣି ଯାଉଥିବି ବେଲେ ହେତା ଲେଖି ଲାଗୁଛି। ହଁ ଏନ୍ତା ଲାଗବା निशा हंती ହଁ ଆଉ ମଦ ଗୋଟେ ବି तो छोड़ के पारक नहीं कोनी बेले मुके झूम हे निशा ମାଇ ଗो ହଁ ଆଉ ମଦ ଗୋଟେ ବି ହେନ୍ତା ନିଶା ଯାହାର ଅଭ୍ୟାସ ହେଇଯାଇଥିସି ହୁଁ। ସେତାକେ ଜିଡେ ବଡ ମେଡିସିନ ଛଡାବାର ମେଡିସିନ ଖୁଆଲେ ମଧ୍ୟ ସେ ଛାଡି ନାଇଁ ପାରେ ମଦ ଯେନ୍ତା ନିଶା ସେତେ ଭାଗବତ ଗୋଟେ ସେହିପରି ନିଶା ଆଚ୍ଛା ଆଚ୍ଛା କିଏ ପିଇଥିଲେ ଜାଣିଛ କିଏ ପିଇଥିଲେ ଛାକେ ପିଇଥିଲେ କାଶୀ ଛାକେ ପିଇଥିଲେ ନଦୀ ଆସସି ମୂଢ ମନରେ ମୂଢ ମନରେ ଛାକେ ପିଇଲେ ନାରଦ ଋଷି ମୂଢ ମନରେ ମାଇ ଗো ଦିନେ ଛାକେ ପିଇଥିଲେ କାଶୀ ବୋଲେ ଦେବଦେବ ମହାଦେବ ଏଇ ଭାଗବତ ପିଇଥିଲେ ମଦ ମହାଦେବଙ୍କର ଅନ୍ୟ ନାମ ହେଲା କାଶୀ। କାଶୀ ସେମାନେ କାଶୀ ଭାଗବତ- କ୍ଷେତ୍ରରେ କାହିଁକି ପିଇଥିଲେ ଗୋପିଲା ତାଙ୍କର କାଣ ଦୁଃଖ ସୁଖ ଥିଲା ଭାଇ? କାନ୍ତି ଲାଗି ପିଇଥିଲି ହଁ ଭାଗବତ ଯେତେବେଳେ ହଁ ଭାଗବତ ବ୍ରହ୍ମ ଜ୍ଞାନ ପାର୍ବତୀଙ୍କୁ କହୁଥିଲି ହଁ ସେଠାରୁ ଭାଗବତ ଜନ୍ମ ହେଲା ଆଚ୍ଛା ଆଚ୍ଛା ତ ଯୋଡ଼େ ମଲା ଲୋକ ମଧ୍ୟ ଯିଏ ଥିଲା ଶୁକ ପକ୍ଷୀ ହଁ ସେହିପରି ହୁଁ। ମହାଦେବ ପାପ କରିଥିଲେ ମାତୃହରଣ ଦୋଷ କରିଥିଲେ ଓ ସର୍ବପ୍ରଥମେ ସୃଷ୍ଟି ସିର୍ଜନା ହେଲା ସମୟରେ ହଁ ହଁ ହଁ। ଗୋ ହତ୍ୟା ଦୋଷ ମଧ୍ୟ କରିଥିଲେ ହଁ। ତାଙ୍କର ପାପରୁ ମୁକ୍ତି ହେବା ଲାଗି ଦେବଦେବ ମହାଦେବ ହଁ। ଏହି ଶ୍ରୀମଦ୍ ଭାଗବତ ପାନ କରିଥିଲେ ଆଚ୍ଛା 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 ଆଉ ଦିନେ ପିଇଥିଲେ ନଦିଆ ଶଶୀ ନଦିଆ ଶଶୀ 1850 ମସିହାରେ ଗୌରାଙ୍ଗ ନିତ୍ୟାନନ୍ଦ ନିମାଇ ଚରଣ ଏବଂ ସାର୍ଥିକ ପଞ୍ଚଗୋଟି ଲୋକ ହଁ। ସେମାନେ ସଂକୀର୍ତ୍ତନ ମାନେ ହରେ କୃଷ୍ଣ କୃଷ୍ଣ ମହାମନ୍ତ୍ର। କୃଷ୍ଣ ହରେ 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 ରାମ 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 ହରେ ହରେ ସେଠାରୁ ଉତ୍ପତ୍ତି ହେଇଛି ହଁ, ମହାମନ୍ତ୍ର ଗାନ କଲେ ଆଉ ସେମାନେ ଦିନେ ମଧ୍ୟ- କିଏ ପିଇଥିଲେ ଜାଣିଛ ଆଉ କିଏ? ନାରାୟଣ ନାରାୟଣ ତୁମର ନାଁ ତ ନାରାୟଣ। ସବୁବେଳେ ବାବୁ ଜପତି ସେନ ହଁ ହଁ ସେହି ଦେବର୍ଷି ମଧ୍ୟ ଦିନେ ଏହି ଭାଗବତ ମଦ ପିଇଥିଲେ जेई मने पीले जेई मन के निशा हला कि नहीं ना ଭାଗବତ ନିଶା ହେଲା ସଖା केनता कोले निशा ଦିନେ ନି ଶୁଣିଗଲେ ପୁରା ମନଟା ଟାଣୁଥିଲା ଏଇଟା ହେଲା ଭାଗବତର ନିଶା ई शिव के निशा नहीं ଆରେ ଏବେ କଲିଯୁଗର ନିଶା ଶୁଣ ଯିଏ ପିଇବ ମଦକୁ ଜାଣି ନ ପାରିବ ଭେଦା ଭେଦକୁ ମୂଢ ମନରେ ଆହା ମୂଢ ମନରେ ପ୍ରିୟ ପ୍ରିୟ ଭାଗବତକୁ ମୂଢ ମନରେ ଯେଉଁମାନେ ମଦ ପିଅନ୍ତି
ସୁରା କହିଲେ ମଦ ଯେ ମଦ ପିଇଥାଏ ଗୋ ମାଇଁ ସେ ଭେଦାଭେଦ ମା ମାଉସୀ କୋକା କାକି ବାପା ମା ଭାଇ କିଛି ନେଇ ଜାନେ ସେ ଡାହାନ ନବି କଲି ଲାଗସି ଗମି ଲାଗସି ତମେ ପହଲା କହିଲ କି ତ ଭାଗବତକୁ ଶ୍ରୀମଦ କାନ୍ତି ଲାଗି କହିଲେ ଜାଣିଛ ମାନେ ପିଓ ଭାଗବତ ମଦ ଯେନ୍ତା କି ଆମେ ଗୋଟେ ପାଣିରେ ପିଇ ଦେଲେ ଯେନ୍ତା ପେଟ ଭିତରକେ ଯାସି ସେହିପରି ଭାଗବତ ପାଠ କର ଯେ ପେଟ ଭିତରେ ଭାଗବତଟା ସବୁ କିଛି ପାପ ଭରି ଦିଅ। ତାପରୁ ତମେ ମୁକ୍ତି ପାଇବ ମହାଜ୍ଞାନୀ ହେଲେ ମଦ ପିଇବା সেটা কথার ভাবার্থ লিখলে কিনি কেন মহাজ্ঞানী মদ মদ পিয়ে মহাজ্ঞানে উল্লি দেবা জায়গা জায়গা জানি বলে এন্তা ভাগবত প্রিয় এন্তা ভাগবত পাঠ কন যে উল্লবার পর্যন্ত ভাগবতকে গান ସେଥିର୍ ଲାଗି ଅଶେଷ ପାପ ଦହନ ହେସି ଭାଗବତ ପିଲେ অধা পিয়েছিলে কাশি অধা পিয়েছিলে নারদ ঋষি পাই মন অধা পিলে না। শিবকে নিশা হয়ে গলা যে ঘর দ্বার সোর নিকলা মশান পদারে বসা বান্ধি নদিয়া শশী কে নিশা হয়ে গলা ঘর দ্বার নদিয়া শশী বলে গৌরে গৌরা চৈতন্য স্বামী কে নাদিয়া শশী বলছ ତାଙ୍କୁ ବି ନଶା ହେଲା ଯେ ସେ ବି ସ୍ତ୍ରୀ ପୁରୁଷ ବିହା ନାହିଁ করে বিয়ানি করে সে হরিনামকে গান কলে নারদ के फिर निशा हई गला जे स्वर्ग मर्त पाताल तीन पुरुष भी भंग पिला और पुलुचे घरमी घरमी ମାଇ ଗୋ ସେଥିର୍ ଲାଗି ଭାଗ୍ୟବତରେ ଗୋଟେ ପଦ କହିଲେ କାହିଁକି? କେନ୍ତା ଭାବରେ ଆହା ତ ବୁଝିଲେ ତୁଟେ ଭ୍ରାନ୍ତି ଟୁଟେ ଭ୍ରାନ୍ତି ହଁ ଟୁଟେ ଭ୍ରାନ୍ତି ଭବ ସାଗରୁ ତରି ଯାନ୍ତି ତରି ଯାନ୍ତି କି ତରି ଯାନ୍ତି ପରମ ଶାସ୍ତ୍ର ଭାଗବତ ଭାଗବତ କିହ ଭାଗବତ ଅଭ୍ୟାସ କରୁଥିବ ନିତ୍ୟ କରୁଥିବ ହନି ପ୍ରାଣୀର ଭଲ ମନ୍ଦ ବାଣୀ ଭଲ ମନ୍ଦ ବାଣୀ ହଁ ସେ ବାଣୀ ମରଣ କାଲେ ତାହା ଜାଣି ତାହା ଜାଣି ହଁ ତାହା ଜାଣି ପରମ ଶାସ୍ତ୍ର ଭାଗବତ ଅଭ୍ୟାସ କରୁଥିବ ନିତ୍ୟ ସେଥିଲାଗି ହେମର ଜ୍ଞାନୀଜନ ମଣ୍ଡଳୀ ଭାଗବତ ମଦ ପିଅ ଏଇ କଲିଯୁଗର ମଦ ନାହିଁ ଶ୍ରୀମଦ ଭାଗବତ ପାଠ କଲେ ଜନ୍ମ ଜନ୍ମାନ୍ତର ପାପର ଦହନ ହେସି ସେଟାକେ ମଦ ସଙ୍ଗେ ତୁଳନା କଲେ କହିବେ ହଏ ହଏ ମାଇ ଗ ଯେ କମ ସେ କମ ଭଞ୍ଜା ଆଇଲେ ବୋଲି ଘରକେ ଟିକେ ନେଇଥିଲ ଆସୁନ ସାର୍ ମତେ ମୁଡିଆ କେଚଡାଲା ଭଳିଆ ବାଡି ପିଟି ଦେଲା ଭଳିଆ ଭାଗବତର କଥା କହ ବୋଲି से कम से जो मीठा दीता है ମିଠେ ଦିଦି ଖୁବ ବଢିଆ ଲାଗିଲା ଗो ମାଇ 12 ବजे ଖାଇନୁ ଇନୁ तुमको बोले खावा के किए नहीं पारन गो हमें हेंता नहीं बाछी बुछा कर गुटे अध खाइसु खाना खाई करे एथन को घंटे पर मुई आसी कर खाई छे गुटे खली ए मैनेजर के पद चारटा रसगुल्ला तापर खाई करी बोले मशीन भल अछि कि से बयसरा अछि ना नहीं गो माई मशीन भल थिवार कथा ठीक जार আছে, যা। मशीन भल जा तुमर माँ बापा तुमको खोजुथिबे तुमर माँ बापा जान ले ई कथा हमको तुमको तो गाली देबे देबे मते पुणी गाली देबे जानि नहीं गो माई मुई भी तुमको गुटे कथा पतरामी जे हां हां गोवा जने पदे पतारे पतारे रे कहबो तमे दिहे जे राधा कृष्ण तो माई बन जाके हेनो जे ई पिहा के हेले आरो भय पाती के आजे हां যদি ভগবান মনে যদি ই ভুল কাম করবে বলে আমকে দুই লোক নর বনবে माई गो कोन जाहि कर जदी पिरती करबे गो बाबू बिले तो हमर कली जुगरे भंजा माने माई मन के दिन बेले कुदाबे न মই নাই 4 बजे तुमे काहे जे मते प्यार करस मते टिके कह काथि लई प्यार करसी आगो राधा माई गोलार हार राधा माई गोलार हार हां माई गो तोर बिने सरधा गो तोर बिने सरधा ए धन तोर बिने सरधा नहीं मोहर गो राधा माई सुनो ए थरो एबे कृष्ण माई बोली करी काती लगी पिरती करिथिली जे काहे एबे सुनो गो माई कह आगो पूर्व हनुमने पांचला गो सही चंद्र सेना होइला माई सही चंद्र सना होइला माई गो जेते बेले मुई त्रेतया जुगरे रामचंद्र थिली हां हां तुमे मोर भारीजार ऊपर जानकी सीतार ऊपर थिलो हां कथा छाणी दे मत त्रेतया जुगर कथा कहबे तुमको लाज शरम लागबे जानि नहीं लागे गो माई तुमे जेते बेले अयोध्या नगर रे अन्न रांधी करी बाढुथिलो हनुमान खाई करी मन चिंता कले सखा कि जन्म जन्मांतर सीता मातांकर हाथ रंदा खाई मिली जाले मोर मन ता धन्य ही जाता प्रभु सब
মনে মনে ପାଞ୍ଚୁଛନ୍ ହନୁମାନ ହଏ ହଏ ସବୁଦିନ ମକେ ଆନ୍ତା ମଟନ ବିରିୟାନୀ ଦଉ এই ଖାଲି ମଟନ ଚିକେନ ତ ସେତେବେଳେ ରାମଚନ୍ଦ୍ର ଜାଣିପାଇଲି আর হনুমানକୁ ତଥାସ୍ତୁ କରିଦେଲି ହଁ ଦ୍ୱାପର ଯୁଗ ତୁମେ ଚନ୍ଦ୍ରସେନା ରୂପେ ଜନ୍ମ ହେବ ଆଉ ସୀତା ଜନ୍ମ ହେବେ ରାଧା ରୂପରେ ତୁମେ ବିହା ହେଇକରି ମାନେ ରତି ଶୃଙ୍ଗାରଟା ନେଇ ହୁଏ କେବଳ ଅନ୍ନ ଖାଇକରି ତୁମେ ଗଗଷ୍ଟରେ ଗାଈ ଚରାବ ইয়াস কানা মন গাডাল খাবো জো আগ পূর্বে হনুমান পাঁচিলা গো 1 মিনিট দিলে কইলে হনুমান মনে পাঁচলা যে তুমি কে বলো বরদান ଦେଇଦେଲି ଯେ ଚନ୍ଦ୍ରସେନା ରୂପରେ ଜନ୍ମ ହେବ ରାଧାକୁ ବିହା ହେବ রাধাকে বিয়া হবো বলি করে বর দেলো যে আর ଥଣ୍ଡା କରି খালি ଲାଗୁଛି খানা পিনা খাবো আর গগষ্টনে রহবো ଖାଲି ଗଗଷ୍ଟରେ যে ରହିବ প্রভু তুমি তো রামচন্দ্র ছিল যে হে হনুমান তমকে কে কাম নি করিত রে তো আজু করে ସବୁ କାମ পিলা କରିଛି। যে কেতে বিশল্যা করণী আনি গলা কেতে কাম মুঝে দেখিতা না পাতালপুর কে নিথিলা মহিরাবণ মহির হব হ্যাঁ রাম লক্ষ্মণ কে হে হনুমান গলা আল্লাহ যে পছরে তুই ইয়াস করবো বাবু বল দিছিলে নিহিতি ନାହିଁ ସଖା ସେଟା ଭକ୍ତ ଜାନକୀ ଥିଲେ। ସୀତା ମାତାଙ୍କୁ ମାତା ରୂପରେ ଯେତେବେଳେ ଅନ୍ନ ଖାଇଥିଲି ଅନ୍ନ ଖାଇବା ଲାଗି ଖାଲି ମନେ ପାଞ୍ଚ ଆମେ ବିହା ହେଇଛେ ସିନା ଚନ୍ଦ୍ରସେନା କେ ଚନ୍ଦ୍ରସେନା ମୋର ପରମ ଭକ୍ତ ହେଇକରି ରାଧାଙ୍କର ପରମ ଭକ୍ତ ହେଇକରି ଆଜି ପର୍ଯ୍ୟନ୍ତ ରହିଛି मेरे ସ୍ତ୍ରୀ को ପୁରୁଷ क्या ହେଇକରି मेरे ନେଇ ରହି हाँ पूर्वे ମୁନ୍ ମାନେ ଚନ୍ଦ୍ର चंद्र ହଁ ଏଇଟା ତ ଆର୍ମି ମାନେ ସୈନିକ ଏ ପିଲା ସେଥିଲାଗି ଚନ୍ଦ୍ରସେନା ଚନ୍ଦ୍ରସେନା ହେଲେ କି ରାଧାଙ୍କର ଯୋଗବାଣୀ जोगवाली ଯେ ଏଇଟା ତ ଚନ୍ଦ୍ରସେନା କେ ତମେ ହନୁମାନଙ୍କୁ ବର ଦେଲ ହଏ ହଏ ଇ ମାଇ ଭଣଜା ହେଇକରି ଚୋରା ପିରତି କରୁଛନ୍ତି ହେଇ କଥା ମତେ କହିଦିଅ ଇ କଥା ମାଇ ଭଣଜା କାହିଁକି ଚୋରା ପିରତି କରୁଛନ୍ ଆମେ ଯଦି ଚୋରା ପିରତି ରାଧା କୃଷ୍ଣ କର୍ମା ବେଲେ କଲି ଯୁଗରେ ମାଇ ଭଣଜା ମାନାମୁନି ହେବେ ନାଇଁ ହୁଏ ଇ କଥା କହିଦେମି ହଁ ଆଗ ଗୋଲକପୁରରେ ଜାଣ ଗো ରାଇ ଦାମ୍ବ ଧରଟି ପୁଣ ଗো ରାଇ ଦାମ୍ବ ଧରଟି ପୁଣ ରାଇଟି କହିଲେ ଦାମ୍ବୋଦର ଆଗେ କାଇଁ କହିଲେ ଶୁଣ ଶୁଣ ପ୍ରଭୁ ମୋର ବଚନ ଗো ରାଧା ମାଇ ଗଲାର ହାର ରାଧା ଗୋଲକପୁରରେ ରାଇ ରୂପରେ ଥିଲେ ଆଚ୍ଛା ଆଚ୍ଛା ଏବଂ କୃଷ୍ଣ ଥିଲେ ଦାମ୍ବୋଦର ରୂପରେ ତ ଦାମ୍ବୋଦର ରୂପରେ ଯେତେବେଳେ ଥିଲେ ଗো ମାଇ ଆଚ୍ଛା ଆଚ୍ଛା ତ ସେମାନେ ତ ପତି ପତ୍ନୀ ଥିଲେ ପତି ପତ୍ନୀ ଚୋରା ପିରତି କିଛିଟା ନେଇ ଜାଣିଥାଏ ନାଇଁ ଜାଣିଥାଏ ତ ରାଇ ଦାମ୍ବୋଦରକୁ କହିଲେ କାଇଁ ବୋଲି କହିଲେ? ହେ ପ୍ରଭୁ ଇ ଚୋରା ପିରତି ଏଇଟା କାଣା ବୋଇଲେ ମତେ ସବୁ କଥା କହିଲ ପ୍ରଭୁ ତମେ ଗୋଟେ କଥା ଲୁକେଇଲ ନାଇଁ ଗো ଚୋର ପିରତି କଥା ଏ କହ ଚୋରା ପିରତି କିଏ କିଏ କେନ୍ତା କରସଙ୍ଗ ମତେ ଟିକେ କହ ଯେ ପତ୍ନୀ ପତି ପତ୍ନୀ ତ କେବେ ଚୋରା ପିରତି ନେଇ ହୁଏ ନାଇଁ ଚୋରା ପିରତି ଆମେ ଅବତାର ହେଲେ ଯେ ଜାଣି ପାରମା ହଁ ତ ତୁମେ ଦ୍ୱାପର ଯୁଗରେ ରାଧା ରୂପେ ଜନ୍ମ ହେବ ହଁ ମୁଁ କୃଷ୍ଣ ରୂପରେ ଜନ୍ମ ହେବି ତୁମର ସାଙ୍ଗେ ଚୋରା ପିରତି ରାସଲୀଳା କରମି ଆଉ ବିରହ ବେଦନା କେନ୍ତା ଲାଗସି ଯେ ସେଦିନ ତୁମେ ଆମେ ଜାଣିବା ମାଇ ଭଞ୍ଜା ସିନା ହେଇଥିମା କିନ୍ତୁ ଜଗତରେ ଯେତେ ଦିନ ପର୍ଯ୍ୟନ୍ତ ଆମେ ଅବତାର ନେମା ଆମେ ଜୀବ ପରମ ହେଇକି ରହିଥିମା ସମସ୍ତେ ସିନା ମାଇ ଭଣଜା ବୋଲିକି ଜାଣିବେ ଆମେ ସ୍ତ୍ରୀ ପୁରୁଷ ହେଇକି ରହିଥିମା ବୋଲିକି আগরাই রাধা হেলাটি জানো গো দাম্বোদর কৃষ্ণ কি পুণ লোক পুরাণে রহিছি এহা প্রচার গো রাধা মাই গলার হার মাই গো ପୂର୍ବରେ କଥା ଦେଇଥିଲ ବୋଲିକରି ଏଇ ଜନ୍ମରେ ତମେ ଚୋରା ପିରତି କଲ যে মাই গো এবে তো মতে ঘর কে